ܫܠܡܐ ܥܠܘܟܘܢ ܝܠܘܦ̈ܐ ܝܕܝܥܬܐ، ܐܢܐ ܝܘܢ ܕܪܫܢܬܐ ܫܪܒܝ ܡܪܚܝܐ، ܩܪܝܢ ܠܘܟܘܢ ܡܢܝܘܬܐ ܣܕܪܐ ܬܡܝܢܝܐ، ܗܪܝܚ ܠܦܣܘܩܐ ܩܕܡܝܐ ܡܠܘܐܐ ܕ7، ܕܠܢ ܨܘܪܬܐ ܝܘܠܦܢܝܬܐ. ܕܪܣܐ ܕܥܒܪ ܗܡܙܡ ܠܢ ܚܕܟܡܐ ܒܣ ܨܘܪܬܐ ܝܘܠܦܢܝܬܐ، ܐܡܪܢ ܡܘ ܝܠܗ ܨܘܪܬܐ ܝܘܠܦܢܝܬܐ، ܡܐܝܬ ܡܢܝܢܐ ܪܒܐ ܓܘܪܐ ܗܘܝ، ܠܐ ܡܨܝ ܟܬܒܝ ܠܗ ܟܠܗ، ܦܐ ܝܠܗ ܥܒܝܕ ܠܗ ܒܨܘܪܬܐ ܝܘܠܦܢܝܬܐ. ܐܝ ܝܠܗ ܨܘܪܬܐ ܝܘܠܦܢܝܬܐ، ܝܠܗ ܬܪܝ ܣܗܡ̈ܐ. ܣܗܡܐ ܩܕܡܝܐ ܝܠܗ ܡܢܝܢܐ ܬܪܝܨܐ ܒܝܢ 1 ܘ10، ܐܢ ܒܗܘܐ ܚܕ ܝܢ ܬܪܝ ܝܢ ܬܠܬܐ ܝܢ ܐܪܒܥܐ ܗܠ ܬܫܥܐ. ܣܗܡܐ ܕܬܪܝ ܝܠܗ ܥܦܦܐ ܒܬ ܚܝܠܐ ܕܡܢܝܢܐ ܕ10. 10، 100، 1000، 10000، ܟܬܒܬ ܠܗ ܒܨܘܪܬܐ ܚܝܠܐ. ܐܝܬܠܢ ܠܐܟܐ ܬܪܝ ܛܘܦܣ̈ܐ. ܛܘܦܣܐ ܩܕܡܝܐ ܝܠܗ ܥܘܦܦܐ، ܘܛܘܦܣܐ ܬܪܝ، ܠܐ، ܛܘܦܣܐ ܩܕܡܝܐ ܝܠܗ ܡܫܚܠܦܬ ܠܗ ܨܘܪܬܐ ܝܘܠܦܢܝܬܐ ܒܥܒܕܬ ܠܗ ܪܩܡܝܬܐ. ܐܢܐ ܡܢܝܢܐ ܐܚܪܢܐ ܫܩܠܚ ܠܗ ܟܠܗ ܝܠܗ ܨܘܪܬܐ ܪܩܡܝܬܐ. ܨܘܪܬܐ ܝܘܠܦܢܝܬܐ ܡܫܚܠܦܬ ܠܗ ܥܒܕܬ ܠܗ ܨܘܪܬܐ ܪܩܡܝܬܐ، ܘܛܘܦܣܐ ܬܪܝ ܝܠܗ بالعكس، ܨܘܪܬܐ ܪܩܡܝܬܐ ܒܥܒܕܬ ܠܗ ܨܘܪܬܐ ܝܘܠܦܢܝܬܐ. ܩܡ ܕܐܢܐ ܫܩܝܠܐ ܝܬܘܢ ܥܘܦܦܐ ܘܦܠܝܚܘܬܐ ܥܠ ܚܝܠܐ ܕܡܢܝܢܐ ܕ10. ܒܬ ܚܝܠܐ ܕܡܢܝܢܐ ܕ10 ܡܙܝܥܚ ܠܦܪܘܫܐ ܩܐ ܝܡܝܢܐ، ܘܦܠܚ ܡܙܝܥܚ ܠܦܪܘܫܐ ܩܐ ܣܡܠܐ. ܐܟܐ ܠܐ ܝܠܗ ܟܬܝܒܐ ܠܘܟܘܢ ܒܬ ܘܦܠܚ، ܝܠܗ ܐܣܐ ܡܫܚܠܘܦܐ. ܐܢ ܕܝܠܗ ܐܣܐ ܣܝܘܡܐ، معنى ܕܝܗ ܝܠܗ ܥܘܦܦܐ. ܐܢ ܕܝܠܗ ܐܣܐ ܓܠܘܙܐ، ܝܠܗ ܦܠܝܚܘܬܐ. ܦܐ ܚܪܫܐ ܚܙܐ ܠܘܟ ܐܣܐ ܓܠܘܙܐ، ܐܦܢ ܠܐ ܡܫܚܠܦܬ ܠܗ ܓܠܘܙܐ ܦܝܫܐ ܦܠܚ، ܥܒܕܬ ܠܗ ܦܠܚ. ܚܪܫܐ ܝܕܥܝ ܒܐܢ ܡܕܡ ܕܝܠܗ ܓܠܘܙܐ، ܝܠܗ ܐܣܐ، ܝܠܗ ܦܠܚ. ܐܝܬܠܢ ܐܝ ܨܘܪܬܐ ܝܘܠܦܢܝܬܐ ܗܝܒܝ ܠܘܟܘܢ، ܡܪܐ ܡܫܚܠܦ ܠܗ ܥܒܕ ܠܗ ܨܘܪܬܐ ܪܩܡܝܬܐ. ܕܐܟܝ ܡܫܚܠܦܚ ܠܗ؟ ܐܝܬܠܢ 3.12 ܒܬ 10 ܐܣ 9. ܥܕܢܐ ܕܥܘܦܦܐ ܒܬ ܚܝܠܐ ܕܡܢܝܢܐ ܕ10 ܡܙܝܥܚ ܠܦܪܘܫܐ ܠܝܡܝܢܐ. ܟܡܐ ܡܢܝܢܐ ܡܙܝܥܬ ܠܗ؟ ܠܦܘܬ ܣܝܦܪܐ ܕܐܝܬܠܢ. ܟܡܐ ܣܝܦܪܐ ܐܝܬܠܢ ܠܐܟܐ؟ ܚܝܠܐ ܝܠܗ ܡܒܝܘܢ ܠܘܟ ܟܡܐ ܣܝܦܪܐ ܝܠܗ. ܝܥܢܝ ܦܚܐ، ܝܡܨ ܟܬܒܬ ܠܗ ܒܣܝܦܪܐ، ܒܣ ܪܒܐ ܝܠܗ. ܝܕܥܝ ܒܓܢܘܟ ܒܐܢ ܐܝܬܠܝ ܬܫܥܐ ܣܝܦܪ̈ܐ. ܟܡܐ ܡܢܝܢܐ ܡܙܝܥܢ؟ ܬܫܥܐ ܒܝܬܘܬ̈ܐ ܡܙܝܥܢ. ܪܒܐ ܡܢܘܟܘܢ ܒܚܙܝ ܟܡܐ ܝܠܗ ܚܝܠܐ ܡܬܒܝ ܬܫܥܐ ܣܝܦܪ̈ܐ، ܠܐ. ܦܪܘܫܘܟ ܡܙܝܥܬ ܬܫܥܐ ܒܝܬܘܬ̈ܐ. ܬܫܥܐ ܒܝܬܘܬ̈ܐ. ܟܡܐ ܒܝܬܘܬ̈ܐ ܐܝܬܠܝ ܠܐܟܐ؟ ܬܪܝ. ܚܕ، ܬܪܝ. ܟܡܐ ܐܚܪܢܐ ܣܢܝܩܬܐ ܕܦܝܫܝ ܬܫܥܐ؟ ܝܢ ܣܢܝܩܬܐ ܠܫܒܥܐ ܐܚܪܢܐ. ܬܪܝ، ܬܠܬܐ. ܝܥܢܝ ܐܟܐ ܟܡܐ ܣܝܦܪ̈ܐ ܡܙܝܕܚ؟ ܒܣ ܫܒܥܐ. ܦܪܘܫܐ ܒܐܬܐ ܠܐܟܐ. ܝܥܢܝ ܦܐܫ ܨܘܪܬܐ ܪܩܡܝܬܐ، ܦܐܘ ܟܠܗ ܡܢܝܢܐ ܬܪܝܨܐ. ܐܝ ܕܥܘܦܦܐ. ܐܝܬܠܢ ܠܐܟܐ ܒܬ 10 ܐܣ ܓܠܘܙܐ 4. ܐܝ ܡܐ ܝܠܗ معنى ܕܝܗ ܒܬ؟ ܝܠܗ ܦܠܚ. ܕܐܟܝ ܝܠܗ ܦܠܚ؟ ܐܦܢ ܠܐ ܟܬܒܬ ܠܗ ܐܝ ܕܪܣܬ ܝܠܗ ܒܬ ܐܣܐ ܓܠܘܙܐ ܕܐܟܝ ܥܒܕܚ ܠܣܝܘܡܐ؟ ܡܩܠܒܚ ܐܣܣܐ. 10 ܟܡܐ ܦܝܫܐ؟ 1 ܥܠ 10 ܐܣ 4. ܐܝ ܥܒܕܬ ܠܗ ܒܬ ܦܝܫܐ ܠܢ ܗܕܟܐ. 10 ܐܣ 4. ܐܝ ܗܘܐ ܠܗ ܦܠܚ ܡܢܝܢܐ، ܚܝܠܐ ܕܡܢܝܢܐ ܕ10. ܐܝ ܟܠܗ ܠܐ ܟܬܒܬ ܠܗ ܕܪܣܬ ܝܠܗ. ܚܪܫܐ ܒܥܒܕܬ ܠܢ جواب ܕܝܘܟ، ܦܘܢܝܐ ܕܝܘܟ ܗܕܟܐ. 1.35. ܒܬ 10 ܐܣ ܓܠܘܙܐ 4. ܩܐ ܕܐܝܟܐ ܡܓܘܓܬ ܠܗ ܦܪܘܫܐ ܐܟܐ؟ ܐܝܬܠܝ ܡܕܡ ܕܝܠܗ ܐܣܐ ܓܠܘܙܐ، ܡܙܝܥܢ ܦܪܘܫܐ ܩܐ ܣܡܠܐ. ܟܡܐ ܒܝܬܘܬ̈ܐ ܡܓܘܓܚ ܠܗ؟ ܐܪܒܥܐ. ܐܢܐ ܟܡܐ ܐܝܬܠܝ؟ ܚܕ. ܟܡܐ ܐܚܪܢܐ ܝܘܚ ܣܢܝܩܐ؟ ܬܠܬܐ. ܚܡܫܐ، ܬܠܬܐ. ܡܙܝܥܬ ܠܗ ܚܕ، ܬܪܝ، ܬܠܬܐ، ܐܪܒܥܐ. ܬܪܝ، ܐܪܒܥܐ. ܡܬܒܚ ܦܪܘܫܐ، ܡܢܝܢܐ ܬܪܝܨܐ ܐܟܐ ܡܘ ܦܝܫܠܗ؟ ܦܝܫܠܗ ܣܝܦܪ. ܟܠ ܥܕܢܐ ܓܘ ܦܠܝܚܘܬܐ ܪܒܐ ܥܕܢܐ، ܝܥܢܝ ܗܘ، خاصة ܗܘ ܚܝܠܐ ܪܒܐ، ܦܐܫ ܠܘܟܘܢ ܐܣܐ، ܡܢܝܢܐ ܬܪܝܨܐ ܦܐܫ ܣܝܦܪ. ܐܝܬܠܢ ܐܬܓܡܠ، ܡܢܝܢܐ ܕܝܢ ܝܠܗ ܓܠܘܙܐ 4.7 ܒܬ 10 ܐܣ 7. ܐܟܐ ܬܐ ܕܐܝܟܐ ܡܙܝܥܚ ܠܗ ܦܪܘܫܢ؟ ܐܣܐ ܕܝܢ ܝܠܗ ܣܝܘܡܐ، ܝܥܢܝ ܐܕܝܐ ܝܠܗ ܗܘ ܦܦܐ ܦܪܘܫܐ ܒܐܙܠ ܝܡܝܢܐ. ܟܡܐ ܒܝܬܘ̈ܬܐ ܒܐܙܠ ܝܡܝܢܐ؟ ܫܒܥܐ. ܐܢܐ ܟܡܐ ܐܝܬܠܝ ܠܐܟܐ؟ ܚܕ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܐܦ ܐܝ ܟܠܗ ܝܠܗ ܥܒܕܬ ܠܗ ܚܕ ܪܫܐ، ܐܢܐ ܐܝܬܠܝ ܚܕ ܡܢܝܢܐ، ܟܡܐ ܣܝܦܪ̈ܐ ܝܢ ܣܢܝܩܬܐ؟ ܝܢ ܣܢܝܩܬܐ ܐܫܬܐ ܣܝܦܪ̈ܐ ܡܬܒܢ. ܡܢܝܢܐ ܦܐܫ ܓܠܘܙܐ، 47، ܬܬ، ܐܫܬܐ ܣܝܦܪ̈ܐ. ܐܝܬܠܢ ܕܘܪܫܐ ܠܐܟܐ، 4.17 ܒܝܬ 10 ܐܣ 3. ܐܟܐ ܐܝܬܠܢ ܒܝܬ، ܩܕ ܐܝܟܐ ܡܙܝܥܚ ܠܗ ܦܪܘܫܐ؟ ܠܝܡܝܢܐ. ܟܡܐ ܒܝܬܘ̈ܬܐ ܡܙܝܥܚ ܠܗ؟ ܗܝ ܐܣܐ ܟܡܐ ܝܠܗ؟ ܬܠܬܐ. ܬܠܬܐ ܒܝܬܘ̈ܬܐ ܡܙܝܥܚ ܠܗ. ܟܡܐ ܐܝܬܠܝ؟ ܬܪܝ. ܟܡܐ ܐܚܪܢܐ ܣܢܝܩܬܐ؟ ܚܕ. ܐܗܐ ܦܝܫܠܗ ܡܢܝܢܐ. ܐܬܪܝ. 10 ܐܣ ܓܠܘܙܐ 5. ܐܟܐ ܚܝܠܐ ܕܝܢ ܡܠܐ ܝܠܗ ܓܠܘܙܐ، معناها ܕܝ ܡܠܐ ܝܠܗ ܦܠܚ. ܩܐ ܐܝܟܐ ܡܙܝܥ ܦܪܘܫܐ؟ ܡܙܝܥܚ ܠܗ ܦܪܘܫܐ ܠܣܡܠܐ. ܟܡܐ ܡܢܝܢܐ ܡܙܝܥ ܠܣܡܠܐ؟ ܚܡܫܐ. ܐܝܬܠܝ ܚܕ ܡܢܝܢܐ، ܟܡܐ ܐܚܪܢܐ ܣܢܝܩܬܐ؟ ܐܪܒܥܐ ܡܢܝܢܐ. ܐܝܬܚ ܐܪܒܥܐ ܣܝܦܪ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܦܪܘܫܐ ܦܐܫ ܠܐܟܐ ܡܬܬ ܣܝܦܪ. ܐܗܐ ܝܗܘܐ ܛܘܦܣܐ ܩܕܡܝܐ ܕܐܟܝ ܡܚܠܦܚ ܠܗ ܨܘܪܬܐ ܝܘܠܦܢܝܬܐ، ܥܒܕܬ ܠܗ ܨܘܪܬܐ ܪܩܡܝܬܐ، ܡܢ ܗܘ ܐܣܐ ܣܝܘܡܐ، ܡܫܢܬ ܠܗ، ܡܙܝܥܬ ܠܗ ܦܪܘܫܐ ܠܝܡܝܢܐ، ܘܟܡܐ ܒܝܬܘ̈ܬܐ ܡܫܢܘܬ ܠܗ ܠܦܘܬ ܣܝܦܪ̈ܐ ܕܐܝܬܠܢ، ܚܝܠܐ ܕܐܝܬܠܢ، ܘܠܐ ܡܙܝܕܬ ܗܕܟ ܣܝܦܪ̈ܐ، ܒܚܙܬ ܒܝܬܘ̈ܬܐ ܟܡܐ ܐܝܬܠܘܟ ܩܡ ܦܪܘܫܐ ܡܫܢܬ ܠܗ ܗܕܟ ܒܝܬܘ̈ܬܐ. ܘܐܢ ܗܘ ܐܣܐ ܓܠܘܙܐ ܡܫܢܬ ܠܗ ܠܣܡܠܐ ܦܪܘܫܐ. ܡܙܝܥܬ ܠܗ ܠܣܡܠܐ. ܐܝ ܝܗܘܐ ܕܐܟܝ ܡܫܚܠܦܬ ܠܗ ܨܘܪܬܐ ܝܘܠܦܢܝܬܐ ܠܨܘܪܬܐ ܪܩܡܝܬܐ. ܐܝܬܠܢ بالعكس، ܕܐܟܝ ܒܥܒܕܬ ܠܗ ܨܘܪܬܐ ܪܩܡܝܬܐ ܨܘܪܬܐ ܝܘܠܦܢܝܬܐ. ܗܝ ܠܐ ܝܘܢ ܓܘ ܛܘܦܣܐ ܒܣ ܐܘ ܟܬܘ، ܐܘ ܡܢܝܢܐ ܗܝ ܠܢ ܥܠ ܨܘܪܬܐ ܝܘܠܦܢܝܬܐ. ܨܘܪܬܐ ܝܘܠܦܢܝܬܐ لازم ܕܐܟܝ ܗܘܝܐ؟ ܗܘܝܐ ܬܪܝ ܣܗܡ̈ܐ. ܣܗܡܐ ܩܕܡܝܐ، ܗܘ ܡܢܝܢܐ ܬܪܝܨܐ ܒܝܠ 1 ܘ10. ܐܟܐ ܡܢܝܢܐ ܬܪܝܨܐ ܒܝܠ 1 ܘ10 ܟܡܐ ܝܠܗ؟ ܬܠܬܐ. ܟܬܒܬ ܐܝ ܬܠܬܐ. ܝܥܢܝ ܦܪܘܫܐ ܕܝܢ، ܐܘ ܦܪܘܫܐ، ܐܝ ܕܐܟܝ ܟܬܝܒܐ ܠܝ ܬܠܬܐ. ܐܘ ܦܪܘܫܐ ܩܡ ܙܝܥܢ ܠܗ ܠܝܡܝܢܐ ܗܠ ܕܐܟܝ. ܒܝܬ، ܟܡܐ ܒܝܬܘ̈ܬܐ ܡܙܝܥ ܠܗ؟ ܟܡܐ ܒܝܬܘ̈ܬܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܒܝܬ 10 ܐܣ 7. ܐܟܐ ܒܐܙܠܬ ܬܚܡܢܬ ܐܝ ܫܒܥܐ ܗܘܝܐ ܣܝܘܡܐ ܝܢ ܓܠܘܙܐ. ܕܐܟܝ ܡܕܥܪܬ ܠܗ ܐܘ ܡܢܝܢܐ ܠܕܐܘܐ؟ ܩܕ ܐܝܟܐ لازم ܙܝܥ ܦܪܘܫܐ ܩܕ ܕܥܪ ܪܩܡܝܬܐ ܗܕܟܐ؟ لازم ܙܝܥ ܦܪܘܫܐ ܠܣܡܠܐ. ܦܐܝ ܡܐ ܦܝܫܐ؟ ܦܝܫܐ ܓܠܘܙܐ. ܝܢ ܐܝ ܥܕܢܐ ܕܠܐܟܐ ܡܫܚܠܦܬ ܠܗ ܡܢܝܢܘܟ ܡܢ ܪܩܡܝܬܐ ܠܝܘܠܦܢܝܬܐ. ܐܝ ܥܕܢܐ ܕܐܝܬ ܡܙܝܘܥܐ ܠܦܪܘܫܐ ܠܝܡܝܢܐ، ܒܗܘ ܐܣܐ ܕܝܘܟ ܓܠܘܙܐ، بالعكس ܝܠܗ عكس ܕܐܝ. ܘܐܝ ܥܕܢܐ ܕܐܝܬ ܡܙܝܘܥܐ ܠܣܡܠܐ، ܒܗܘ ܐܣܐ ܕܝܘܟ ܣܝܘܡܐ. ܐܬܚ ܫܪܪܚ ܡܢ ܕܐܝܐ ܚܙܐ ܕܘܣ ܝܠܗ ܠܐ، ܦܪܘܫܐ ܐܡܪܢ ܕܐܝܟܐ ܝܠܗ؟ ܐܟܐ. ܬܠܬܐ ܒܝܬ 10 ܐܣ ܓܠܘܙܐ ܫܒܥܐ. ܟܡܐ ܡܢܝܢܐ ܡܙܝܥ ܦܪܘܫܐ؟ ܫܒܥܐ ܡܢܝܢܐ. ܠܛܐ ܕܐܝܟܐ ܡܙܝܥܚ ܠܗ؟ ܩܐ ܣܡܠܐ. ܦܐܫ ܐܝܬܠܝ ܚܕ ܡܢܝܢܐ، ܟܡܐ ܐܚܪܢܐ ܝܘܚ ܣܢܝܩܐ؟ ܐܫܬܐ. ܐܝ ܦܐܫ ܡܢܝܢܝ ܚܕ، ܬܪܝ، ܬܠܬܐ. ܐܘ ܝܢ نفس ܕܗܘ ܡܢܝܢܐ، معناها ܕܝܗ حل ܕܝܘܟ ܝܠܗ ܕܘܙ. ܦܐܝ ܥܕܢܐ ܕܠܐ ܗܘܝܬܘܢ متأكدين ܡܢ ܦܘܢܝܐ ܕܝܘܟܘܢ، ܝܢ ܡܨܝܬܘܢ ܫܪܪܝܬܘܢ، ܒܥܒܕܬ ܠܗ ܒܝܬ، ܐܢ ܦܠܛ ܠܗ ܗܘ ܡܢܝܢܐ ܕܝܠܗ ܗܝܒܠܘܟ ܝܠܗ ܕܘܙ. ܗܘ غلطة، حل ܕܝܘܟ ܝܠܗ غلطة. ܐܝܬܠܢ ܐܢܐ ܬܠܬܐ ܗܝܒܠܢ ܓܘ ܕܘܪܫܐ، ܐܝܬܠܢ ܪܒܐ ܗܝܒܠܢ، ܒܣ ܐܢ ܫܩܠܢ ܐܡܪܚ ܠܗ ܠܘܟܘܢ. ܐܟܐ ܝܠܢ ܐܝ ܨܘܪܬܐ ܪܩܡܝܬܐ ܗܝܒܠܘܟܘܢ، ܡܪܢ ܡܫܚܠܦ ܠܗ ܥܒܕ ܠܗ ܨܘܪܬܐ ܝܘܠܦܢܝܬܐ. ܨܘܪܬܐ ܝܘܠܦܢܝܬܐ. ܐܢܬ ܐܢ ܠܐ ܝܘܬ ܨܘܪܬܐ ܝܘܠܦܢܝܬܐ ܡܠܐ، ܠܐ ܡܨܬ ܫܪܬ ܠܗ. ܠܐܙܡ ܝܕܥܬ ܨܘܪܬܐ ܝܘܠܦܢܝܬܐ ܝܠܗ ܬܪܝ ܣܗܡ̈ܐ. ܣܗܡܐ ܩܕܡܝܐ ܡܢܝܢܐ ܬܪܝܨܐ ܒܝܢ 1 ܘ10، ܣܗܡܐ ܬܪܝܢܐ ܝܠܗ ܥܦܦܐ ܒܝܬ ܚܝܠܐ ܕܡܢܝܢܐ ܕ10. ܐܢ ܐܟܐ ܩܕܡܝܐ ܐܝܢܝ ܡܢܝܢܐ ܒܗܘܐ ܒܝܢ 1 ܘ10؟ ܡܬܒܬ ܠܗ ܦܪܘܫܐ ܠܐܟܐ ܠܐ ܠܐܟܐ؟ ܐܢ ܡܬܒ ܠܝ ܠܐܟܐ ܘܟܡܐ ܦܝܫܠܗ؟ 57، ܘ57 ܝܠܗ ܪܒܐ ܒܘܫ ܓܘܪܐ ܡܢ 10. ܠܐܙܡ ܗܘܐ ܒܘܫ ܙܥܘܪܐ ܡܢ 10. ܐܝܟܐ ܡܬܒܬ ܐܬ ܦܪܘܫܐ ܒܐܬ ܠܐܟܐ. ܟܡܐ ܒܝܬܘܬ̈ܐ ܡܙܝܥܐ ܠܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܦܝܫܐ 5.7 ܒܝܬ 10 ܐܣ 5. ܐܕܝܐ ܒܐܬ ܚܙܬ ܡܬܚܡܢܬ ܗܘ ܐܣܐ ܣܝܘܡܐ ܝܠܗ ܠܐ ܓܠܘܙܐ. ܐܢ ܐܚܢܝ ܦܪܘܫܐ ܕܝܢ بالأصل ܐܝܟܐ ܝܠܗ؟ ܝܠܗ ܣܡܠܐ. ܡܕܡ ܕܝܠܗ ܣܡܠܐ، ܐܢܐ ܐܕܝܐ ܝܠܗ ܓܠܘܙܐ. ܩܕ ܐܝ ܥܕܢܐ ܕܫܪܪܬ ܕܐܟܝ ܒܕܪܐ ܠܣܡܠܐ، ܐܝ ܥܕܢܐ ܕܗܘ ܚܝܠܐ ܓܠܘܙܐ. ܒܥܒܕܚ ܫܪܪܬܐ. ܐܝܬܠܢ 5.7 ܒܝܬ 10 ܐܣ ܓܠܘܙܐ 5. ܐܝܬܠܝ ܐܣܐ ܓܠܘܙܐ. ܛܐ ܕܐܝܟܐ ܡܙܝܥܢ ܦܪܘܫܐ؟ ܩܐ ܣܡܠܐ. ܟܡܐ ܡܢܝܢ̈ܐ، ܟܡܐ ܒܝܬܘܬ̈ܐ؟ ܚܡܫܐ. ܚܕ ܐܝܬܠܝ، ܟܡܐ ܐܚܪܢܐ ܣܢܝܩܬܐ؟ ܐܪܒܥܐ. ܡܬ ܦܪܘܫܐ ܠܐܟܐ. ܗܝ ܦܠܛ ܠܘܟܘܢ نفس ܕܝ. ܐܝܬܠܢ ܐܬܪܝ. ܒܝܬ 10. ܐܝܟܐ ܡܬܒܚ ܦܪܘܫܐ؟ ܐܝܢܝ ܡܢܝܢܐ ܒܥܒܕ ܠܝ ܒܝܢ 1 ܘ10؟ ܐܟܐ، ܐܝ ܝܠܗ 600. ܐܟܐ ܝܠܗ 69. ܐܚܪ ܡܢܝܢܐ ܡܬܒܬ. ܐܝ ܐܫܬܐ ܝܠܗ ܒܘܫ ܓܘܪܐ ܡܢ ܚܕ ܘܒܘܫ ܙܥܘܪܐ ܡܢ 10. ܐܣܐ، ܟܡܐ ܡܢܝܢܐ ܐܢܐ ܐܟܐ ܦܪܘܫܐ ܕܝܝ، ܐܝ ܥܕܢܐ ܕܗܘ ܟܠ ܡܢܝܢܐ ܬܪܝܨܐ، ܡܥܢܐ ܕܝܗ ܦܪܘܫܐ ܐܝܟܐ ܝܠܗ؟ ܝܠܗ ܩܕܡܐ. ܐܟܐ ܐܝܬ ܗܘܐ ܠܘܟ ܦܪܘܫܐ ܐܟܐ. ܒܣ ܐܟܐ ܐܝ ܥܕܢܐ ܕܗܘ ܟܠ ܡܢܝܢܐ ܬܪܝܨܐ، ܡܥܢܐ ܕܝܗ ܠܝܬ ܠܝ ܦܪܘܫܐ، ܦܪܘܫܐ ܕܝܝ ܝܠܗ ܠܐܟܐ. ܬܘܪܐ ܕܝܢ ܝܠܗ ܣܝܦܪ. ܐܬܐ ܠܗ ܦܪܘܫܐ ܠܐܟܐ، ܩܡ ܙܝܥܚ ܠܗ ܟܡܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܦܝܫܐ ܐܣܐ ܐܫܬܐ. ܐܝܟܐ ܝܗܘܐ ܦܪܘܫܐ؟ ܝܗܘܐ ܠܝܡܝܢܐ، ܡܘܬܐ ܠܢ ܣܡܠܐ، ܝܥܢܝ ܐܣܐ ܡܐ ܒܗܘܐ؟ ܒܗܘܐ ܣܝܘܡܐ. ܐܢܐ ܣܝܦܪ ܠܐܟܐ، ܟܠ ܡܢܝܢܐ، ܐܢܐ ܣܝܦܪ ܠܐܟܐ، ܐܝ ܥܕܢܐ ܕܗܘܐ ܠܘܟ ܦܪܘܫܐ، ܡܬܒܬ ܠܐܟܐ، ܐܝ ܥܕܢܐ ܕܗܘܐ ܠܝ ܦܪܘܫܐ ܓܘ ܡܢܝܢܐ، ܐܕܝܐ ܐܟܐ ܠܝܬ ܗܘܐ ܦܪܘܫܐ، ܠܐ؟ ܐܝ ܥܕܢܐ ܕܗܘܐ ܠܢ ܦܪܘܫܐ، ܐܢܐ ܣܝܦܪ ܠܝܬ ܠܗ قيمة. ܝܐ ܡܨܬ ܫܩܠܬ ܠܗ. ܝܥܢܝ ܡܢܝܢܐ ܕܝܝ ܦܐܫ 6.98 ܒܝܬ 10 ܐܣ 6. ܐܢ ܐܬܚ ܫܪܪܚ. ܒܥܒܕܢ ܐܝ ܒܝܬ. ܒܝܬ ܚܝܠܐ ܕܡܢܝܢܐ ܕ10. ܐܣܐ ܕܝܝ ܣܝܘܡܐ. ܩܐ ܕܐܝܟܐ ܒܐܙܠ ܦܪܘܫܐ؟ ܒܐܙܠܢ ܠܝܡܝܢܐ. ܐܝ ܝܡܝܢܐ. ܟܡܐ ܡܢܝܢ̈ܐ ܒܐܙܠ؟ ܐܫܬܐ ܡܢܝܢ̈ܐ. ܐܝܬܠܝ ܬܪܝ، ܟܡܐ ܐܚܪܢܐ ܣܢܝܩܬܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܚܪܝܫܐ ܡܨܠܬ ܐܪܒܥܐ ܣܝܦܪ̈ܐ. ܐܝ ܒܗܘܐ ܠܘܟ نفس ܕܗܘ ܡܢܝܢܐ. ܐܝܬܠܢ ܕ14. ܐܟܐ ܦܪܘܫܐ ܕܝܢ ܛܐ ܕܐܝܟܐ ܒܐܙܠ؟ ܐܝܟܐ ܡܬܒܚ ܠܗ ܣܗܡܐ ܩܕܡܝܐ ܕܗܘ ܡܢܝܢܐ ܬܪܝܨܐ ܒܝܢ 1 ܘ10؟ ܡܬܒܚ ܠܗ ܒܝܢ 8 ܘ2. ܐܟܐ ܡܐ ܦܝܫ ܠܗ ܡܢܝܢܝ؟ ܦܐܫ 8 ܘ2. ܒܝܢ 8 ܘ2 ܦܐܫ 8.257. 10 ܐܣ ܟܡܐ ܒܥܒܕܚ ܠܗ؟ ܟܡܐ ܡܢܝܢ̈ܐ ܡܙܝܥ ܠܢ ܗܘ ܦܪܘܫܐ؟ ܚܕ، ܬܪܝ، ܬܠܬܐ. ܦܝܫܐ 10 ܐܣ 3. ܐܟܐ ܒܐܬ ܣܝܘܡܐ ܠܐ ܓܠܘܙܐ؟ ܐܝܟܐ ܝܗܘܐ ܦܪܘܫܢ؟ ܝܗܘܐ ܠܣܡܠܐ. ܡܕܡ ܕܝܗܘܐ ܠܣܡܠܐ ܘܚܫܝ ܝܡܝܢܐ، ܡܥܢܝܐ ܕܝܗ ܝܠܗ ܓܠܘܙܐ. ܝܢ ܛܐ ܕܐܟܝ ܒܕܪ ܦܐܫ ܗܕܟܐ، لازم ܡܙܝܥܬ ܠܗ ܣܡܠܐ، ܐܝ لازم ܗܘܝܐ ܓܠܘܙܐ ܩܕ ܡܙܝܥܚ ܠܗ ܣܡܠܐ. ܐܦ ܐܟܐ ܫܪܪܬܐ. ܐܝܬܠܢ ܒܝܬ ܓܠܘܙܐ، ܒܝܬ ܓܠܘܙܐ، معناها ܕܗܝ ܦܛܐ ܕܝܟܐ ܒܓܘܓ ܦܪܘܫܐ، ܡܙܝܥܚ ܠܗ ܩܐ ܣܡܠܐ. ܟܡܐ ܡܢܝܢ̈ܐ؟ ܬܠܬܐ ܡܢܝܢ̈ܐ. ܚܕ ܐܝܬܠܝ، ܟܡܐ ܐܚܪܢܐ ܣܢܝܩܬܐ؟ ܬܪܝ. ܦܐܫ ܡܢܝܢܐ. ܐܘ نفسه ܓܘ ܫܘܐܠܐ ܕܝܠܗ ܝܗܒܠ. ܐܝܐ ܝܗܘܐ ܨܘܪܬܐ ܝܘܠܦܢܝܬܐ. ܐܝܬܠܢ ܒܐܙܚ ܚܕ ܬܡܢܝܐ، ܐܝܬܠܢ ܥܩܪܡ ܪܒܥܝܐ. ܥܩܪܡ ܪܒܥܝܐ ܝܠܗ ܡܠܘܐܐ ܪܒܐ ܝܠܗ ܐܢܢܩܝܐ، ܕܪܝܬܘܢ ܩܪܝܬܘܢ ܠܗ، ܠܐ ܝܠܗ ܒܣ ܩܐ ܕܝܗ ܕܫܩܠܝܬܘܢ ܠܗ، ܒܣ ܗܘ ܟܠ مواضيع ܕܝܢ، ܒܣ ܐܘܐ ܝܠܗ ܪܒܐ مهم. ܫܩܠܝܬܘܢ ܠܗ موسع ܓܘ 9، ܓܘ إعدادية. ܐܘ ܝܠܗ ܐܚܪ ܡܠܘܐܐ ܓܘ ܦܣܘܩܐ ܩܕܡܝܐ. ܝܠܗ ܡܠܘܐܐ ܐܚܪܝܐ. ܐܝܬܠܢ ܥܩܪܐ ܪܒܥܝܐ. ܦܐܬܐ ܕ36. ܛܘܦܣܐ ܩܕܡܝܐ ܝܠܗ ܡܪܐ ܡܫܟܚܬܐ ܕܥܩܪܐ ܡܪܒܥܝܐ ܣܝܘܡܐ ܘܓܠܘܙܐ ܠܡܢܝܢܐ. ܥܩܪܐ ܡܪܒܥܝܐ ܐܝܬܠܘܟ ܡܢܝܢܐ ܛܪܝܣܐ، ܡܢܝܢܐ ܟܝܢܝܐ. ܝܥܢܝ ܡܢܝܢܐ ܛܪܝܣܐ ܡܘ ܝܠܗ؟ ܐܝܬܠܢ ܣܝܦܪ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܠܝܬ ܠܗ ܫܘܠܡܐ. ܐܢܐ ܡܢܝܢ̈ܐ، ܟܠ ܡܢܝܢܐ ܐܝܬ ܠܗ ܡܪܒܥܐ. ܣܝܦܪ ܫܒܘܩ ܠܗ. ܡܪܒܥܐ ܕܚܕ ܟܡܐ ܝܠܗ؟ ܚܕ. ܡܪܒܥܐ ܕܬܪܝ ܟܡܐ ܝܠܗ؟ ܐܪܒܥܐ. ܡܪܒܥܐ ܕܬܠܬܐ؟ ܬܫܥܐ. ܐܪܒܥܐ، 16. ܚܡܫܐ، 25. ܡܪܒܥܐ ܕܐܫܬܐ، 36. ܫܒܥܐ، 49. ܬܡܢܝܐ، ܐܢܐ ܟܠܗ ܗܠ 20، ܟܘ ܡܢܕܝ ܠܗ ܗܠ 20 ܒܙܘܕܐ، لازم ܝܕܥܝܬܘܢ ܠܗ. ܥܩܪܐ ܡܪܒܥܝܐ ܝܠܗ عكس ܕܗܝ. ܕܝ ܡܪܒܥܐ ܕܚܕ ܝܠܗ ܚܕ. ܥܩܪܐ ܕܚܕ ܟܡܐ ܝܠܗ؟ ܚܕ. ܥܩܪܐ ܕܐܪܒܥܐ ܝܠܗ ܬܪܝ. ܥܩܪܐ ܕܐܪܒܥܐ ܝܠܗ ܬܪܝ. ܥܩܪܐ ܕܬܫܥܐ ܝܠܗ ܬܠܬܐ. ܥܩܪܐ ܕ16 ܝܠܗ ܐܪܒܥܐ. ܥܩܪܐ ܕ25 ܝܠܗ ܚܡܫܐ ܘܗܕܟܐ. ܝܠܗ عكس ܕܝܗ. ܐܝ ܕܐܟܝ ܗܘܝܐ ܐܝ ܥܩܪܐ؟ ܥܩܪܐ ܡܠܐ لازم ܡܢܝܢܐ ܥܒܕܬ ܠܗ ܒܝܬ ܓܢܗ، ܦܠܛ ܠܘܟ ܗܘ ܡܢܝܢܐ ܕܝܠܗ ܓܘ ܥܩܪܐ. ܐܕܝܐ ܐܝܬܠܢ ܐܪܒܥܐ. ܐܪܒܥܐ ܡܢ ܕܐܝܟܐ ܝܠܗ؟ ܬܪܝ ܒܝܬ ܬܪܝ ܝܠܗ ܐܪܒܥܐ. ܘܗܪ ܗܕܟ ܓܠܘܙܐ ܬܪܝ ܒܝܬ ܓܠܘܙܐ ܬܪܝ ܝܠܗ ܐܪܒܥܐ. ܝܥܢܝ ܐܝܬܠܗ ܥܩܪܐ ܣܝܘܡܐ ܘܥܩܪܐ ܓܠܘܙܐ. ܟܠ ܡܢܝܢܐ ܐܝܬܠܗ ܬܪܝ ܥܩܪ̈ܐ، ܚܕ ܣܝܘܡܐ ܘܚܕ ܓܠܘܙܐ. ܒܣ ܓܘ ܫܪܝܬܐ ܘܓܘ ܐܝܐ ܟܠܗ ܟܐ ܫܩܠܚ ܣܗܡܐ ܙܘܕܐ، ܝܥܢܝ ܟܐ ܫܩܠܚ ܟܠ ܥܕܢܐ ܣܝܘܡܐ. ܓܘ ܫܪܝܬܐ ܟܡܝܘܬܐ، ܐܝܬܠܢ ܓܘ ܬܩܠܝܬܐ، ܦܪܫܢܝܬܐ، ܫܩܠܬ ܠܗ ܣܝܘܡܐ. ܐܢܐ ܡܢܝܢ̈ܐ ܟܠܝܗܝ، ܐܢܝ ܐܡܪܚ ܠܗ ܡܪܒܥܐ ܓܡܝܪܐ. ܡܪܒܥܐ ܓܡܝܪܐ. ܡܪܒܥܐ ܓܡܝܪܐ ܝܠܗ ܡܪܒܥܐ ܕܡܢܝܢܐ ܛܪܝܣܐ. ܝܥܢܝ ܡܪܒܥܐ ܕܝܗ ܝܠܗ ܡܢܝܢܐ ܛܪܝܣܐ. ܡܢܝܢܐ ܐܚܪܢܐ، ܐܦܢ ܡܢܝܢܐ ܐܚܪܢܐ ܐܝܬ ܠܗ ܡܪܒܥܐ، ܒܣ ܡܐ ܠܐ ܡܢܝܢܐ ܛܪܝܣܐ، ܠܐ ܐܡܪܚ ܠܗ ܡܪܒܥܐ ܓܡܝܪܐ. فܟܠ ܡܢܝܢܐ ܛܪܝܣܐ ܡܪܒܥܐ ܕܝܗ ܝܠܗ ܡܪܒܥܐ ܓܡܝܪܐ. ܐܝܬܠܢ ܪܡܙܐ ܕܥܩܪܐ، ܐܘ ܝܠܗ ܪܡܙܐ ܕܥܩܪܐ. ܚܕ، ܐܘ ܝܠܗ ܪܡܙܐ ܕܥܩܪܐ، ܡܬܒܬ ܠܗ ܚܕ ܪܫܐ ܝܕܥܬ. ܐܝ عملية ܟܠܗ ܕܐܟܝ ܗܘܝܐ؟ مثلا ܥܩܪܐ ܕ25، ܐܘ ܝܠܗ ܥܩܪܐ ܕ5 ܒܝܬ 5. ܐܝ 5 ܝܠܗ ܚܫܐ ܡܢ ܕܗܘ ܥܩܪܐ، ܝܠܗ ܦܝܫܐ ܠܢ ܒܣ ܐܝ. ܪܒܐ ܡܢܘܟܘܢ ܝܠܘܦ̈ܐ ܥܩܪܐ ܕ25 ܒܟܬܒܝ ܠܗ ܐܠܢ. ܗܘܝ ܕܗܘܝ ܠܝ ܦܘܢܝܐ. ܒܣ ܥܩܪܐ ܕ25 ܫܘܐ 5، ܠܐ ܫܘܐ ܥܩܪܐ ܕ5. ܗܝ ܝܠܗ غلطة. ܐܝ ܕܐܝ ܡܘܚ، ܥܩܪܐ ܡܘ ܝܠܗ ܙܐ ܒܪܚܫܐ ܡܢ ܚܕ ܡܢܕܝ 5. ܐܝܬܠܢ ܛܘܦܣܐ ܩܕܡܝܐ، ܐܡܪܐ ܐܫܟܚ ܥܩܪܐ ܡܪܒܥܝܐ ܣܝܘܡܐ، ܥܩܪܐ ܣܝܘܡܐ ܘܓܠܘܙܐ ܠܟܠ ܡܢܝܢܐ. ܐܫܟܚ ܥܩܪܐ ܡܪܒܥܝܐ. ܠܟܠ ܡܢܝܢܐ. ܕܐܠܦ ܐܝܬܠܢ 81. ܥܩܪܐ 81. ܒܝܬ 1. ܓܡܠ 144. ܐܝܬ ܡܢܝܢܐ، ܐܢܐ ܡܢܝܢܐ ܛܪܝܣܐ ܙܥܘܪܐ، ܝܐ ܡܨܬ ܡܦܠܛܬ ܠܗ ܚܕ ܪܫܐ ܥܩܪܐ ܕܝܗ. ܐܝܬ ܡܢܝܢܐ ܠܐ ܡܨܬ ܡܦܠܛܬ ܠܗ ܥܩܪܐ ܕܝܗ، ܝܐ ܡܨܬ ܡܦܠܛܬ ܠܗ ܒܫܪܝܬܐ ܥܡܘܕܝܬܐ. ܐܝܬܠܢ 81. 81 ܟܠܢ ܝܕܥܚ ܡܘ ܝܠܗ، ܝܠܗ 9 ܒܝܬ 9. ܘܗܪ ܓܠܘܙܐ 9 ܒܝܬ ܓܠܘܙܐ 9 ܝܠܗ 81. ܣܝܘܡܐ ܓܠܘܙܐ. ܝܐ ܡܨܬ ܟܬܒܬ ܠܗ 9 ܘܓܠܘܙܐ 9، ܘܝܐ ܡܨܬ ܟܬܒܬ ܠܗ ܗܕܟܐ. ܐܝ ܡܘ ܝܠܗ ܡܥܢܝܐ ܕܝܗ؟ ܣܝܘܡܐ ܓܠܘܙܐ 9 ܝܠܗ ܥܩܪܐ ܕ81. ܐܢܐ ܝܠܗ ܬܪܝ ܥܩܪ̈ܐ ܣܝܘܡܐ ܘܓܠܘܙܐ. ܥܩܪܐ ܕ1 ܫܘܐ ܣܝܘܡܐ ܓܠܘܙܐ 1. 144. ܟܠܢ ܝܕܥܚ 144 ܝܠܗ 12 ܒ12، ܒܣ ܐܝܬ ܝܠܘܦ̈ܐ ܠܐ ܡܨܝ، ܠܐ ܝܕܥܝ ܠܗ. ܥܒܕܬ ܠܗ ܫܪܝܬܐ ܥܡܘܕܝܬܐ. ܝܕܥܝܬܘܢ ܫܪܝܬܐ ܥܡܘܕܝܬܐ ܪܒܐ ܝܠܗ ܐܢܢܩܝܬܐ، ܪܒܐ ܝܠܗ مهم ܩܐ ܟܠ ܫܘܐܠܐ ܕܫܪܬ ܠܗ، خاصة ܐܣܬܢܐ ܓܘ 9، ܐܝܬܠܘܟܘܢ ܟܡܝܘܬܐ ܕܥܩܪܐ ܘܐܝܬܠܘܟܘܢ ܬܩܠܝܬܐ، ܪܒܐ ܒܣܢܩܝܬܘܢ ܠܫܪܝܬܐ ܥܡܘܕܝܬܐ. ܡܪܟܙܘܢ ܟܠ ܥܕܢܐ ܐܠܗ. ܠܐ ܝܠܗ ܚܕ ܡܢܕܝ ܙܚܡܬ، ܝܥܢܝ ܝܠܗ ܦܠܝܚܘܬܐ ܒܣ ܒܨܘܪܬܐ ܦܫܝܛܬܐ. ܝܥܢܝ ܦܠܝܚܘܬܐ ܒܣ ܐܝܬ ܡܨܠܘ ܦܘܢܝܐ، ܠܝܬ ܟܠ ܪܩܡܐ ܥܒܕ ܠܗ ܟܠܗ عملية ܕܦܠܝܚܘܬܐ. ܝܥܢܝ ܐܝ ܫܪܝܬܐ ܝܠܗ ܦܠܝܚܘܬܐ. ܦܠܝܚܘܬܐ ܕܝܢ ܝܠܗ ܥܠ ܡܢܝܢܐ ܩܕܡܝܐ ܒܣ. ܐܝ ܫܪܝܬܐ ܕܥܒܕܬ ܠܗ، ܒܥܒܕܬ ܠܗ ܥܠ ܡܢܝܢܐ ܩܕܡܝܐ. ܐܝܢܝ ܝܠܗ ܡܢܝܢܐ ܩܕܡܝܐ؟ ܫܩܝܠܬ ܠܗ ܩܡ ܥܕܢܐ 2، 3، 5، 11، 7، 13، ܐܢ ܡܢܝܢܐ ܕܠܝܬ ܠܗ ܥܒܘܕܐ ܫܩ ܡܢ ܓܢܗ ܘܚܕ. ܡܢܝܢܐ ܕܝܢ ܝܠܗ ܙܘܓܢܝܐ. ܐܢ ܕܝܠܗ ܙܘܓܢܝܐ ܢܩܒܠ ܥܠ 2، 2 ܝܠܗ ܡܢܝܢܐ ܩܕܡܝܐ. 14 ܦܠܚ 2، 7. 4 ܦܠܚ 2، 2. 72 ܝܠܗ ܙܘܓܢܝܐ، ܒܩܒܠ ܥܠ 2. 7 ܦܠܚ 2، 3. ܟܡܐ ܝܠܗ ܦܝܫܢܐ؟ 1. ܐܝ ܦܝܫܐ 12. ܦܠܚ 2، 6. 36 ܝܠܗ ܙܘܓܢܝܐ، ܥܠ 2. 3 ܦܠܚ 2، 1. 1 ܝܠܗ ܦܝܫܢܐ، ܐܝ ܦܝܫܐ 16. ܦܠܚ 2، 8. ܥܠ 2، 9. 9 ܝܠܗ ܙܘܓܢܝܐ؟ ܠܐ ܩܒܠ ܥܠ 2، ܒܥܒܕܬ ܠܗ ܚܕ ܪܫܐ ܥܠ 3، 3 ܥܠ 3، 1. ܐܟܐ ܥܕܢܐ ܕܝܘܚ ܫܩܠܐ ܥܩܪܐ، ܐܟܐ ܝܘܚ ܫܩܠܐ ܥܩܪܐ ܕ144. ܠܐ ܝܠܗ ܡܟܬܝ ܕܫܩܠܐ ܥܒܘܕܐ ܝܢ ܥܦܝܦܐ ܝܢ ܐܝ ܕܥܒܕܬ ܠܗ ܐܝ ܟܠܗ ܒܝܬ. ܐܝ ܥܕܢܐ ܕܐܝ ܥܒܝܕܐ ܠܝ ܟܠܗ ܒܝܬ ܗܪ ܡܘ ܦܠܛ ܠܝ؟ ܦܠܛ 144. ܐܟܐ ܥܩܪܐ ܟܠ ܬܪܝ ܒܫܩܠܬ ܚܕ. ܟܠ ܬܪܝ ܡܢܝܢ̈ܐ ܗܝ ܡܚ ܐܘܚܕܕܐ، ܗܐ؟ ܬܪܝ ܬܪܝ، ܚܕ ܬܪܝ ܒܫܩܠܬ. ܚܕ ܡܢ ܕܐܢܝ ܒܫܩܠܬ. ܬܪܝ ܒܬܪܝ ܐܪܒܥܐ، ܐܪܒܥܐ ܒܬܠܬܐ 12. ܝܥܢܝ ܥܩܪܐ ܕ144 ܟܡܐ ܝܠܗ؟ ܣܝܘܡܐ ܓܠܘܙܐ 12. ܛܡܚ ܐܟܐ ܟܠ ܬܪܝ ܫܩܠܐ ܚܕ، ܣܒܒ ܐܝܬ ܫܩܠܐ ܥܩܪܐ. ܥܩܪܐ ܟܠ ܬܪܝ ܡܢܝܢܐ ܟܡܐ ܝܠܗ؟ ܝܠܗ ܚܕ. ܝܥܢܝ ܬܪܝ ܒܬܪܝ ܐܪܒܥܐ، ܥܩܪܐ ܕܐܪܒܥܐ ܟܡܐ ܝܠܗ؟ ܬܪܝ. ܬܪܝ ܒܬܪܝ ܐܪܒܥܐ، ܥܩܪܐ ܕܐܪܒܥܐ ܟܡܐ ܝܠܗ؟ ܬܪܝ. ܬܠܬܐ ܒܬܠܬܐ ܬܫܥܐ، ܥܩܪܐ ܕܬܫܥܐ ܟܡܐ ܝܠܗ؟ ܬܠܬܐ. ܐܝ ܝܠܗ ܦܠܛܐ ܡܢ ܥܩܪܐ. ܝܥܢܝ ܗܘܐ ܠܝ ܚܕ ܡܢܝܢܐ ܠܐܟܐ، مثلا ܡܟ ܚܡܫܐ، ܒܚܘܙܕܝ، ܐܘ ܗܪ ܦܐܫ ܚܕ ܥܩܪܐ. ܒܣ ܐܟܐ ܛܡܚ ܟܠ ܬܪܝ ܫܩܠܐ، ܟܠ ܚܕ ܝܠܗ ܚܫܐ ܡܢ ܥܩܪܐ، ܝܥܢܝ ܟܠ ܬܪܝ ܝܘܚ ܫܩܠܐ ܥܩܪܐ ܕܝܗܝ، ܚܕ ܒܐܙܠ ܚܕ ܒܦܝܫܐ. ܦܘܬ ܠܗ ܥܘܦܦܐ ܦܠܛ ܠܘܟ ܥܩܪܐ، ܝܠܗ ܝܗܒܠܘܟ. ܐܝܬܠܢ ܕܐܫܬܐ، 441. ܐܝܬܠܢ 441، ܪܒܐ ܡܢܝܟܘܢ ܠܐ ܝܕܥܝ ܠܚܕ ܪܫܐ ܥܩܪܐ ܕܝܗ. 441 ܒܫܪܬ ܠܗ ܫܪܝܬܐ ܥܡܘܕܝܬܐ. ܝܠܗ ܡܢܝܢܐ ܦܪܕܢܝܐ، ܠܐ ܩܒܠ ܥܠ ܬܪܝ. ܥܠ ܟܡܐ ܒܩܒܠ؟ ܐܬ ܡܓܪܒ ܬܠܬܐ، ܬܠܬܐ ܐܡܪܢ ܕܐܟܝ ܒܝܬ ܩܒܠ؟ ܐܪܒܥܐ ܝܬܪ ܐܪܒܥܐ ܬܡܢܝܐ، ܘܚܕ ܬܫܥܐ، ܒܥܒܕ ܠܗ ܟܢܫ ܡܢܝܢܐ. ܐܢ ܦܠܛ ܠܗ ܩܒܠ ܥܠ ܬܠܬܐ ܒܩܒܠ، ܠܐ ܩܒܠ ܠܐ ܒܐܙܠ ܚܡܫܐ. ܐܪܒܥܐ ܬܡܢܝܐ ܬܫܥܐ ܒܩܒܠ ܥܠ ܬܠܬܐ، ܝܥܢܝ ܥܠ ܬܠܬܐ. ܐܪܒܥܐ ܦܠܚ ܬܠܬܐ ܚܕ، ܚܕ ܦܝܫܢܐ. 14 ܦܠܚ ܬܠܬܐ ܐܪܒܥܐ. ܬܪܝ ܦܝܫܢܐ، 21 ܦܠܚ ܐܪܒܥܐ ܫܒܥܐ. ܡܕܡ ܩܒܠ ܠܗ ܥܠ ܬܠܬܐ، ܚܕ ܓܗܐ ܐܚܪܬܐ ܒܩܒܠ ܥܠ ܬܠܬܐ، ܘܛܠܒ ܠܘܟܘܢ ܐܝܐ. ܝܢ ܒܡܢܬ ܠܗ ܫܒܥܐ ܬܡܢܝܐ 19 12 ܥܠ ܬܠܬܐ ܐܪܒܥܐ، ܬܪܝ ܦܝܫܢܐ، 27 ܦܠܚ ܬܠܬܐ ܬܫܥܐ ܥܠ ܫܒܥܐ، ܫܒܥܐ ܥܠ ܫܒܥܐ ܚܕ. ܟܠ ܬܪܝ ܒܫܩܠܚ ܚܕ، ܬܠܬܐ ܒܫܒܥܐ 21. ܥܩܪܐ ܕ441 ܫܘܐ ܣܝܘܡܐ ܓܠܘܙܐ 21. ܐܕܝܘܡ ܗܠ ܐܟܐ ܦܪܩܐ ܝܠܗ ܕܪܣܢ، ܬܡܡܚ ܕܪܣܐ ܕܬܠܬܐ، ܒܫܪܚ ܠܗ ܬܡܢܝܐ ܗܡ ܘܒܫܩܠܚ ܛܘܦܣܐ ܬܠܬܐ. ܗܘܝܬܘܢ ܒܣܝܡ̈ܐ ܪܒܐ.